ཚང་མ་ལ་ཇུ་ལེ། ཏེ་ནེ་དེ་རིང་ང་ཏང་11th class སི་ཧིའུ་མན་ཕི་ཟི་ཡོ་ལོ་ཇི་སི་ཕརསྚ་ཅེབ་ཊར་ཌའི་ཇེ་ཤན་ཨེན་ཨབ་ཛོརབ་ཤན་སི་ལེ་ལེ། ཏེ་ནེ་ངེ་ཅག་ཚང་མ་ལ་གྱུས་སེ་ནོག། ཁར་ཇི་ང་ཏང་ཀ་ཟུག་ཞིག་ཟ་ན་ང་ཏི་གཟུགས་པོའི་ཐྲུ་ཕོར་པྲོ་སེས་སི་ཀ་ནེ་པཱས་ཆ་གོས་སེ་ནོག་ལེ་ཁར་ཇི་ཡ། ཏེ་ནེ་ཏེ་ཕོར་པྲོ་སེས་གུན་ཅི་ནོག་ཟེར་ན་ཨིན་ཇེས་ཅན་ཨིན་ནོག་ལེ། ཌའི་ཇེས་ཅན་ཨིན་ནོག། ཨབ་ཛོརབ་ཤན་ཨེན་ཨེ་ལི་མི་ནེ་ཤན། ཨིན་ཇེས་ཅན་གྱུས་སེ་ནོག་ལེ། ང་ཏང་ཁར་ཇི་ཟ་ཅེས་པོ་ལ་ཨིན་ཊེག་ཨོཕ་ཕུཌ་ལ་ཨིན་ཇེས་ཅན་ཟེར་ར་ནོག་ལེ། ཌའི་ཇེས་ཅན་ཟེར་ན་ཏེ་ཁར་ཇི་བོ་ཆུན་ཆུན་པཱརޓ་ཨིན་ན་མོ་ལི་ཀིའུལ་སི་ནང་ཀོ་ཌི་ཝའིཌ་ཆ་ཅེས་ལ་ཟེར་ར་ནོག་ལེ། བྲེག་ཅོ་ཅེས་ལ་ཟེར་ར་ནོག་ཧ་ལ་ལེ། ཏེ་ནེ་ཨབ་ཛོརབ་ཤན་ཟེར་ན་ཏེ་ཆུན་ཆུན་བྲེག་ཆ་ཁན་གུན་ད་བླཌ་ཨིན་ནང་ཀོ་ཁྲག་ཨིན་ན་ལེབས་ཏེ་གཟུགས་པོའི་སེལས་གུན་ནི་ཨོར་གནས་གུན་ནི་ཨེ་ནར་ཇི་པྲོ་ཌིའུས་ཅོ་ཅེས་སི་ཡུས་ཅོ་ཅེས་ལ་ཟེར་ར་ནོག། ཨེ་ལི་མི་ནེ་ཤན་ཟེར་ན་ཀ་བོ་ཨན་ཌའི་ཇེས་ཊེཌ་ཡོད་ལེ། ཀ་བོ་ཇུ་མ་ཅོ་ཡོད་ཨབ་ཛོརབ་མ་ཆ་ཁན་ནི་ཁར་ཇི་གུན་ང་ཏི་གཟུགས་པོའི་ནང་ནེ་ཕི་ལོག་ག་ཕིང་ཅེས་ལ་ཨེ་ལི་མི་ནེ་ཤན་ཟེར་ར་ནོག་ཧ་ལ་ལེ། ད་དེ་རིང་ང་ཏང་སྟན་ལེ་ཌའི་ཇེས་ཅན་ནི་ཏེ་ནེ་གོ་མ་ཁོ་རང་ང་ཏི་སྟན་ལེ་ཌའི་ཇེས་ཅན་ནི་ཌེ་ཕི་ནེ་ཤན་བོ། ཏེ་ཌའི་ཇེས་ཅན་ནི་ཌེ་ཕི་ནེ་ཤན་བོ་ཅི་བུག་གི་ནང་ཀ་ཟུག་ཞིག་ཟེར་དུག་ཟེར་ན། The process of conversion of complex food substances to simple absorbable forms is called digestion. ٹھیک ہے۔ ཏེ་ནེ་ཨིན་ནང་ཀོ་ག process of conversion of complex food substances to simple absorbable forms ལེ། ཏེ་ནང་ཀོ་ཀོམ་པླེགས་ཕུཌ་ཟེར་ན་ཅི་ཡ་ཟེར་ནོག་ཟེར་ན་ང་ཏི་ཁར་ཇི་ཀ་ཟུག་ཞིག་ཟ་ན་ལེ་ཏེ་ནང་ཀོ་མེན་ཀོམ་པོ་ནེནཊས་ཡོད་ཀྱག་ལེ། ཀར་བོ་ཧའི་ཌྲེཊས། ཕེཊས་ནང་པྲོ་ཊིནས། ད་ཨི་གུན་གཟུགས་པོའི་ནང་ཀོ་ང་ཏི་རི་ལེན་ན་ནོག་པ། ད་ཨི་གཟུགས་པོའི་ནང་ཀོ་ཁ་ཏ་པྲོ་ཊིན་ནི་ཚུལ་ལ་ཨབ་ཛོརབ་ཆ་ཅེས་མེད་ཀྱག་ལེ། ཌའི་ཇེསྚ་ཆ་ཉན་ཅེས་མེད་ཀྱག་ལེ། ཏེ་བས་ཨི་གུན་ང་ཏི་བྲེག་ཌའུན་ཅོ་གོས་ས་ནོག་ལེ། into simple forms ཀ་བོ་བཞག་སྟེ་ཏེ་སིམ་པལ་ཕོརམ་ན་བྲེག་ཌའུན་སོང་སྟེ་མ་ནེ་ཨི་ཅ་ལག་གུན་ང་ཏི་གཟུགས་པོའི་ནང་ཀོ་ག་ཇུ་ཐུབ་བ་མ་ནོག་ལེ་ཧ་ལ། ཏེ་ནེ་ཨིན་ན་བོ་ལ་ཟེར་ནོག་ལེ་ཌའི་ཇེས་ཅན། The process of conversion of complex food. ཀོམ་པླེགས་ཕུཌ་ཟེར་ན་པྲོ་ཊིནས་ཀར་བོ་ཧའི་ཌྲེཊས་ནང་ཕེཊས་ཀ་གུན་ང་ཏི་ཁར་ཇི་ནང་ཡོད་ཀྱག་ལེ། To simple absorbable. སིམ་པལ་ཨབ་ཛོར་བེ་བལ་ལ་ཁོང་གུན་ནི་མོ་ནོ་ཕོརམས་ནང་ཆགས་ཅེས་ལེ། ཅི་ཟེར་ན་གཟུགས་པོའི་མོ་ནོ་ཕོརམས་མ་ནེ་བིལ་ཀུལ་ཌའི་ཇེསྚ་ཅོ་ཐུབ་བ་མ་ནོག་ཧ་ལ་ལེ། མོ་ནོ་ཕོརམ་ཇེ་སེ་གླུ་ཀོས་ཨིན་ནོག་ལེ། ཀར་བོ་ཧའི་ཌྲེཊ་ཕེཊ་ཨིན་ནོག་ལེ། ང་ཏང་གླའི་སི་རོལ་ནང་ཕེ་ཊི་ཨེ་སིཌས་ཨིན་ནོག་ལེ། ཏེ་ནེ་པྲོ་ཊིན་ནི་ཨ་མི་ནོ་ཨེ་སིཌ་ཨིན་ནོག་ལེ། ཨིན་ན་མོ་ནོ་ཕོརམས་གུན་མ་ནེ་གཟུགས་པོའི་ནང་ཀོ་ག་ཌའི་ཇེསྚ་ཆ་ཐུབ་བ་མ་ནོག་ལེ། ཨིན་ན་བོ་ལ་ང་ཏི་ཌའི་ཇེས་ཅན་ཟེར། ད་ང་ཏི་ཌའི་ཇེས་ཅན་བོ་གཟུགས་པོའི་ནང་ཀོ་ཊུ་མེ་ཐོཌས་སི་ཐྲུ་ཆ་ནོག་ཧ་ལ། ཅིག་ཅིག་ཨིན་ནོག་ལེ་མེ་ཀེ་ནི་ཀལ་མེ་ཐོཌ། ཅིག་ཅིག་བའི་ཡོ་ཀེ་མི་ཀལ་མེ་ཐོཌ། ད་མེ་ཀེ་ནི་ཀལ་མེ་ཐོཌ། མེ་ཀེ་ནི་ཀལ་མ་ཏླབ་ང་ཏི་གཟུགས་པོའི་ཕི་ཟི་ཀལ་ཝརཀ་ཅོ་ཅེས་ཧ་ལ་ལེ། ང་ཏི་རི་ལས་ཅོ་ཅེས། ཏེ་ནེ་ཏེ་བོ་མེ་ཀེ་ནི་ཀལ་མེ་ཐོཌ་བོ་སུའི་སུའི་ཅོ་ནོག་ཟེར་ན་མའུ་ཐི་ན་ཅོ་ནོག་ལེ། མའུ་ཐི་ན་ཀ་ཟུག་ཨིན་ནི་ང་ཏི་ཁར་ཇི་ལྡ་ད་ནོག་པ་སོ་ཉམ་པོ། ཏེ་བོ་ལྡ་ད་ཅིག་པོ་ང་ཏང་ཆུན་ཆུན་པཱརޓ་ན་ཌི་ཝའིཌ་ཆ་ནོག། གོ་མ་ཁོ་རང་ཕརསྚ་མེ་ཀེ་ནི་ཀལ་བོ་མའུ་ཐི་ན་ཅོ་ནོག་ཧ་ལ་ལེ། ང་ཏི་སོའི་ཐྲུ་ལྡ་ཅེས་ཏེ་བོའང་ཕི་ཟི་ཀལ་ཝརཀ་ཅིག་ཨིན་ནོག་པ། ཏེ་ནེ་ཡང་ཅིག་ཅིག་ཆ་ནོག་ལེ་སི་ཊོ་མག་གི་ནང་ཀོ་གྲོད་པའི་ནང་ལེ། གྲོད་པའི་ནང་ཀ་ཟུག་ལེ། གྲོད་པའི་མ་སལས་གུན་ནི་ཅི་ཅོ་ནོག་ཟེར་ན་ཁར་ཇི་གུན་ང་ཏི་རན་ཊག་ཡོད་མེ་ནོག་ལེ། འོ་ཙོགས་ལ་ཨི་ཟུག་གི་མིགས་ཅོ་ནོག་ལེ། ཁོའི་མ་སལས་ཡུས་ཅོས་ཏེ། གྷ་རའིན་ཌིང་ཟེར་ན་ཆུན་ཆུན་ན་ཅག་ཅེས་ཟེར་ར་མེད་ད། ང་ཏི་རན་ཊག་གུན་ཀ་ཟུག་ཕེ་ཙག་མེ་ནོག་ལེ། ཕེ་ཆུན་ཆུན་ཅོ་ནོག་པ། འོ་ན་ཙོགས་ཆ་ནོག་ལེ། ཅི་ཕི་ཁོ་ཏེ་ནེ་ཀ་ཟུག་ཏེ་ནེ་ཁོ་ཅི་ཅོ་ནོག་ཟེར་ན་སི་ཊོ་མག་གི་ནང་ཀོ་མ་སལས་ཡུས་ཅོས་ཏེ་སི་ཊོ་མག་གི་མ་སལས་གུན་ནི་ཁར་ཇི་གུན་ཌའི་ཇེས་ཊིབ་ཇུ་སིས་ཉམ་པོ་མིགས་ཆ་ཅུག་ག་ནོག་ལེ། ཏེ་བོ་སོང་ལེ་མེ་ཀེ་ནི་ཀལ་མེ་ཐོཌ་ཨོཕ་ཌའི་ཇེས་ཅན། ད་བའི་ཡོ་ཀེ་མི་ཀལ་མེ་ཐོཌ་ཟེར་ན། བའི་ཡོ་ཀེ་མི་ཀལ་མེ་ཐོཌ་ཟེར་ན་ཅི་ཡ་ཟེར་ནོག་ཟེར་ན་ཨེན་ཛའིམས་ཨིན་བོལབ་ཡོད་ཀྱག་ལེ། ད་ཌའི་ཇེས་ཅན་ཨིན་ན་ཨེན་ཛའིམ་ཨིན་བོལབ། With the help of enzymes ཆ་ནོག་ལེ། ཨེན་ཛའིམས་གུན་ནི་ནང་ཀོ་ལས་ཅོ་ནོག་ཧ་ལ་ལེ། ཏེ་ནེ་ཨེན་ཛའིམས་ང་ཏང་མའུ་ཐི་ན་ཡོད་ཀྱག་ལེ། ཇེ་སེ་ལའི་སོ་ཛའིམ་ས་ལའི་བ་རི་ཨེན་ཛའིམས་ཡོད་ཀྱག་ཧ་ལ་ལེ། ཏེ་ནེ་གྲོད་པ་ཁོ་རི་ན་ཨེན་ཛའིམས་ཡོད་ཀྱག་ལེ། སི་མོལ་ཨིན་ཊེས་ཊའིན་ཁོ་ཨི་ཨེན་ཛའིམས་གུན་ནི་ཡང་ཕར་དར་ཌའི་ཇེས་ཅན་ནི་ནང་ཧེལཔ་ཅོ་ནོག་ཧ་ལ་ལེ། ད་ཏེ་ནེ་ང་ཏང་སྟན་ལེ་ཧིའུ་མན་ནི་ཌའི་ཇེས་ཊིབ་སིས་ཊམ་བོ་ཀ་ཟུག་ཤིག་ཨ་རེནཇ་སོང་སེ་དུག། ཏེ་ནེ་the human digestive system consists of the alimentary canal and the associated glands. ཅི་ཡ་ཟེར་ཏེ་ནོག་ཟེར་ན་ཧིའུ་མན་ཌའི་ཇེས་ཊིབ་སིས་ཊམ་གུན་ནི་ནང་ཅི་ཅོ་ནོག་ཟེར་ན་ཨེ་ལི་མེན་ཊ་རི་ཀེ་ནལ་ནང་ཏེ་ནང་ཉམ་པོ་ཡོད་ཁན་ནི་གླེནཌས་ཁ་ཅིག་ཡོད་ནོག་ཧ་ལ་ལེ། Pancreas, salivary glands ནང་ལི་ཝར་ཧ་ལ་ལེ། ཏེ་ནེ་ཨེ་ལི་མེན་ཊ་རི་ཀེ་ནལ་གུན་ཏེ་གོ་མ་ཁོ་རང་སྟན་ཌའི་ཇེས་ཊིབ་སིས་ཊམ་མེ། ཏེ་ནེ་ཨེ་ལི་མེན་ཊ་རི་ཀེ་ནལ་བོ it begins with the mouth and ends at anus. མ་ཏླབ་ཨེ་ལི་མེན་ཊ་རི་ཀེ་ནལ་བོ་ང་ཏི་མའུ་ཐ་ནེ་སི་ཊཱར་ཊ་ཆ་ནོག་ལེ། ཡང་ཁ་ཏམ་ཀ་རུ་ཆ་ནོག་ཟེར་ན་ཨེ་ནས་སི་ཀ་ཧ་ལ་ལེ། ཏེ་མའུ་ཐ་ནེ་ཨེ་ནས་ཚུགས་པའི་ང་ཏང་ཡོད་ཀྱག་ལེ། མའུ་ཐ་ཏེ་མའུ་ཐ་ནང་ཀ་ཡོད་ཀྱག་ལེ་ཨོ་རལ་ཀེ་ཝི་ཊི། ཏེ་སྟིང་ནེ་ཡོད་ཀྱག་ལེ་ཕེ་རིངས་ཡོད་ཀྱག་ལེ། ཏེ་སྟིང་ནེ་ཨི་སོ་ཕེ་གས་ཡོད་ཀྱག་ལེ། ཏེ་སྟིང་ནེ་སི་ཊ་མག་ཡོད་ཀྱག་ལེ། སི་མོལ་ཨིན་ཊེས་ཊའིན། ཏེ་ནེ་ལཱརཇ་ཨིན་ཊེས་ཊའིན། ཏེ་སྟིང་ནེ་ཡོད་ནོག་ལེ་ཨེ་ནས། ཐིག་རེ། ཏེ་ནེ་ང་ཏང་སྟན་ལེ་ཨེ་ལི་མེན་ཊ་རི་ཀེ་ནལ་ལི་སྐོར་ལ་ཌི་ཊེལ་ཨིན་ན། ད་ང་ཏི་མའུཐ་ནེ་ཕར་ལ་བི་གིན་ཆ་ནོག་ཟེར་ས་ལ་ལེ། ད་མའུཐ་ཧི་ནང་ཁུ་ཅི་ཡོད་ཀྱག་ཟེར་ན་བ་ཀལ་ཡ་ཨོ་རལ་ཀེ་ཝི་ཊི་ཡོད་ཀྱག། ང་ཏི་ཁའི་ནང་ཁུ་སྟན་ན་ཨི་ཟོ་ཁ་ལི་ཇ་ག་ཞིག་ནེ་ཚོར་ར་མེད་ར་ལེ། འོ་དོ་ལ་ཨོ་རལ་ཀེ་ཝི་ཊི་ཟེར་ར་ནོག་ཡ་བ་ཀལ་ཀེ་ཝི་ཊི་ཟེར་ར་ནོག་ལེ། ཏེ་ཨིན་ན་བ་ཀལ་ཀེ་ཝི་ཊི་ནང་ཁུ་ང་ཏི་སོ་ཡོད་ཀྱག་ལེ། ནམ་བར་ཨོཕ་ཊིཐ་ནང་མས་ཀུ་ལར་ཊང་ཡོད་ཀྱག། ང་ཏི་ལྕེ་ཡོད་ཀྱག་ཧ་ལ་ལེ། ཏེ་ང་ཏང་ཧིའུ་མན་ནི་སོ་བོ་ཊིཐ་སི་སྐོར་ལ་སེལ་ན་ལེ། ཧིའུ་མན་ནི་ཌེན་ཊི་ཤན་བོ་ང་ཏང་ཐྲི་ཊརམས་ཡོད་ཀྱག་ལེ་ཧ་ལ། ཧིའུ་མན་ཌེན་ཊི་ཤན་ནི་སྐོར་ལ་ང་ཏི་སོ་རིག་བཟོ་སྐོར་ལ་ཐྲི་ཊརམས་ཡོད་ཀྱག་ལེ། ཏེ་ནེ་ང་ཏང་ཧིའུ་མན་ཌེན་ཊི་ཤན་བོ་ལ་ཕརསྟ་ཐི་ཀོ་ཌོན་ཟེར་ནོག་ལེ། ཐི་ཀོ་ཌོན། ཏེ་ཐི་ཀོ་ཌོན་ཅི་ཡ་ཟེར་ནོག་ཟེར་ན། Teeth present inside the jawbone. ཏེ་ང་ཏང་རུས་པ་ཞིག་ནང་ཁུ་ག་ཊིཐ་ཡོད་ཅེས་པོ་ལ་ཐི་ཀོ་ཌོན་ཟེར་ནོག་ཧ་ལ་ལེ། ཏེ་ནེ་ང་ཏང་ཨི་ཀ་ལྟ་ན་ལེ། ཨི་བོ་ང་ཏང་ཇོ་བོན་ཨིན་ནོག། ཨི་ནག་པོ་ལེ་ཇོ་བོན། ཨི་ན་ནང་ཁུ་ག་སོ་ཡོད་ཅེས་པོ་ཨི་ཙོགས་ཨ་རེ། ཨི་ནང་ཁུ་ག་ང་ཏི་སོ་ཡོད་ཀྱག་ལེ། ཨ་རེནཇ་སོང་སྟེ། ཏེ་ཨི་ཙོགས་ཨ་རེནཇ་མེནཊ་ལ་ཅི་ཟེར་ནོག་ཡ་ལེ། ཐི་ཀོ་ཌོན་ཟེར་ནོག་ལེ། མ་ཏླབ teeth present inside the jawbone. ད་ང་ཏང་སིལ་ཨིན་ལེ། ཏེ་ནེ་སེ་ཀེནཌ་ཊརམ་བོ་ཅི་ནོག་ཟེར་ན་ཌ་ཡ་ཕ་ཡོ་ཌོན། ཏེ་ཌ་ཡ་ཕ་ཡོ་ཌོན་ཟེར་ན་སོ་རི། སེ་ཀེནཌ་ང་ཏང་ཅི་ནོག་ཟེར་ན་ཌ་ཡ་ཕ་ཡོ་ཌོན། ཌ་ཡ་ཕ་ཡོ་ཌོན་ཟེར་ན་ང་ཏང་ཧིའུ་མན་ལ་པུ་ར་ལའིཕ་ཊའིམ་ཨིན་ན་ two sets of teeth ཀྱག་ནོག་ཧ་ལ་ལེ། གོ་མ་ཁོ་རང་ང་ཏང་ཕརསྟ་པོ་ཅི་ནོག་ཟེར་ན་གོ་མ་ང་ཏང་སྐྱེ་ཟ་ན་ཆུན་ཟ་ན་སྐྱེས་ཏེ་སྟིང་ནེ་ང་ཏང་གོ་མ་སོ་སྐྱེ་ཁན་བོ་ལ་ཅི་ཟེར་ནོག་ཟེར་ན་མིལཀ་ཊིཐ་ཡ་མ་ནེ་ཌི་སི་ཌུ་ཡས་ཊིཐ་ཟེར་ནོག་ཧ་ལ་ལེ། ཏེ་ནེ་ཨི་བོ་ཙམ་ཡོད་ཀྱག་ཟེར་ན་20ཡོད་ཀྱག། ཏེ་ནེ་སེ་ཀེནཌ་ང་ཏང་ཆེན་མོ་ཨེ་ཌལཊ་ང་ཏང་ཆ་ཟ་ན་སོ་སྐྱེ་ཁན་བོ་ལ་པར་མ་ནེནཊ་ཊིཐ་ཡ་ཨེ་ཌལཊ་ཊིཐ་ཟེར་ནོག་ཧ་ལ་ལེ། ཨི་བོ་ཙམ་ཡོད་ཀྱག་ཟེར་ན་32། ཏེ་ནེ་གསུམ་པ་ཊརམ་བོ་ཅི་ནོག་ཟེར་ན་ཧེ་ཊེ་རོ་ཌོན། ང་ཏང་སོ་ཅིག་ཅིག་ཊའིཔ་ཅིག་ཅིག་མེད་ཀྱག་པ་ལེ། We have different types of teeth and that is called heterodont. Different types of teeth ཀ་ཟུག་ལེ། ང་ཏི་ལ་ཨིན་སི་ཛར་ཡོད་ཀྱག། ཀེ་ནའིན་ཡོད་ཀྱག། མོ་ལར་ཡོད་ཀྱག། པྲི་མོ་ལར་ཡོད་ཀྱག། ཏེ་ཨིན་ན་ཙོགས་ different types of teeth ཡོད་ཅེས་པོ་ལ་ཧེ་ཊེ་རོ་ཌོན་ཟེར་ནོག་ཧ་ལ་ལེ། ཏེ་ང་ཏི་སོ་ང་ཏི་ཨོ་རལ་ཀེ་ཝི་ཊི་ན་ཀ་ཟུག་ཤ་ཨ་རེནཇ་སོང་སྟེ་ཡོད། ཏེ་བོ་ལ་ང་ཏི་ཌེན་ཊལ་ཕོར་མུ་ལ་ཞིག་ཉམ་པོ་རི་པི་རི་ཛེནཊ་ཅོ་ནོག་ལེ། ཀ་བོ་ནོག་ལེ། 2123 upon 2123. ད་ཨི་2123བོ་ང་ཏི་བ་ཀལ་ཀེ་ཝི་ཊི་སེ་ཨིཆ་ཧཱཕ་སོ་སེ་ཨིཆ་ཧཱཕ་བོ་རི་པི་རི་ཛེནཊ་ཅོས་ཏེ་ནོག་ལེ། ཇེ་སེ་ང་ཏང་ཨི་ཀ་ནེ་དུག་ལེ། ང་ཏི་ཇོ་ཡོད་ཀྱག་པ་ལེ། ཨ་པར་ཇོ་ནང་ལོ་ཝར་ཇོ། ཏེ་སེ་ཧཱཕ་རེ་རེ་སེ་ཨ་རེནཇ་མེནཊ་པོ་སྟན་ཏེ་ནོག་ལེ་ཡུ། ཏེ་ང་ཏི་ཨི་ཟུག་ལྟ་ན་ཡུ་ང་ཏི་ཨ་པར་ཇོ་ཨིན་ཀྱག་ལེ། ཡུ་ང་ཏི་ལོ་ཝར་ཇོ་ཨིན་ཀྱག་ལེ། ཏེ་ལོ་ཝར་ཇོ་སེ་ཨི་ཧཱཕ་པེ་ནང་ཁུ་ག་ཨོ་ཀེ། Half of the lower jaw ང་ཏང་ཨ་རེནཇ་མེནཊ་སྟན་ཏེ་ནོག་ལེ། Two represents for incisors and one for canine, another two for premolar and three for molars. ཐིག་ཧེ། ད་ཀ་ཟུག་ང་ཏི་ལྟ་ན་ཨི་ཀ་ནེ་ལེ། ང་ཏི་ཇེ་སེ་ལོ་ཝར་ཇོ་ཁོ་རང་ལྟ་སྟང་ན་ལོ་ཝར་ཇོ་སེ་ half of the lower jaw arrangement ང་ཏི་ལྟ་ན་ལེ། ཨི་བོ་ཨིན་ནོག་ལེ། ཨི་ཊུ་ང་ཏང་ཅི་ནོག་ཟེར་ན་ཨིན་སི་ཛར་ཨིན་ནོག་ལེ་ཧ་ལ་ལེ། ཏེ་ནེ་ཨི་ཅིག་ཅིག་པོ་ཙེབ་ཙེབ་ང་ཏང་སོ་ཞིག་ཡོད་མིན་ནོག་ལེ། ཏེ་བོ་ཀེ་ནའིན་ཟེར་ནོག་ལེ། ཏེ་ནེ་ཏེ་སྟིང་ནེ་སོ་གཉིས་ཡོད་ཁན་བོ་ལ་པྲི་མོ་ལར་ཟེར་ནོག་ལེ། ཏེ་ནེ་བག་ཏེ་སྟིང་ནེ་གསུམ་ཡོད་ཁན་བོ་ལ་མོ་ལར་ཟེར་ནོག་ལེ། ཨིན་ན་ཙོགས་ལ་ང་ཏང་ལོ་ཝར་ཇོ་སེ་ནེགསཊ་ཧཱཕ་པེ་ན་ཡོད་ཀྱག། ཨ་པར་ཇོ་སེ་ཨི་ཧཱཕ་པེ་ན་ཨིན་ན་ཨ་རེནཇ་མེནཊ་ཡོད་ཀྱག་ལེ། ཨི་ནེགསཊ་ཧཱཕ་པེ་ན་ཨིན་ན་ཨ་རེནཇ་མེནཊ་ཡོད་ཀྱག་ལེ། ཏེ་ང་ཏང་སོ་ཙམ་སོང་ལེ། 3, 4, 5, 6, 7, 8. ད་8 ང་ཏང་ཧཱཕ་ཅིག་ཅིག་ཨིན་ན་ཡོད་ན་ཧཱཕ་ང་ཏང་བཞི་མི་རུ་ལེ། 8 into 4s are 32 permanent teeth མ་སོང་ལེ། ད་ང་ཏི་ཟེར་སྤིན་ལེ། མིལཀ་ཊིཐ་ཡ་ཌི་སི་ཌུ་ཡས་ཊིཐ་ནང་ཁུ་ག་20 ཊིཐ་མ་ནེ་མེད་ཀྱག། ཅི་ཕི་ཡ་ཟེར་ན་ཏེ་ནེ་ཁོང་ངི་ཌེན་ཊལ་ཕོར་མུ་ལ་བོ་ཅི་ནོག་ཟེར་ན་2120. ད་ཡུ་20 མ་ནེ་ཅི་ཕི་ཡ་མེད་ཀྱག་ཅི་ཟེར་ན་ཆུན་གུན་ན་པྲི་མོ་ལར་ཡོང་མ་ནོག་ཧ་ལ་ལེ། ཏེ་ཕི་ཏེ་བོ་ལ་ང་ཏི་ཟི་རོ་བཏང་སྟེ་ནོག། ཏེ་ནེ་ཨི་ཆ་ཕི་ན་ང་ཏང་2, 3, 4, 5, 6 བཏང་ན། 2, 3, 4, 5 བཏང་ན་སོ་རི། ཏེ་ནེ་5 into 4 ཧཱཕ་ལ་ཙམ་སོང་ལེ། 20 ཊིཐ་ཧ་ལ་ལེ། ཏེ་ཆུན་གུན་ན་ཅི་མེད་ཀྱག་ལོ། པྲི་མོ་ལར་ལེ། ཏེ་ཕི་ཡ་ཁོང་ཌེན་ཊལ་ཕོར་མུ་ལ་ནོག་ལེ་2120 ཡ་2102 ཀ་ཟུག་བྲིས་ན་འགྲིག་ནོག། ཐིག་ར་ལེ། ཏེ་ནེ་ང་ཏང་སོ་བོ་ང་ཏི་དོད་ཡོད་ཀྱག་ལེ། ང་ཏི་སོ་བོ་དོད་ང་ཏི་སོ་སེ་ཨི་ན་མེལ་ཡོད་མི་རུ་ལེ། ཨི་ཧཱརཌ་ཝའིཊ་སབ་སི་ཊེནས་པོ་ཨི་བོ་ཨི་ན་མེལ་བོ་ང་ཏང་ཧཱར་ཌེསཊ་སབ་སི་ཊེནས་ཨིན་ནོག་ཧ་ལ་ལེ། Chewing surface of the teeth ཨིན་ནོག་ལེ། ཅུ་ཝིང་སར་ཕེས་མ་ལབ་ང་ཏི་ལྡད་ཅེས་སི་སར་ཕེས་པོ་ང་ཏི་ཀ་ཨི་དཀར་པོ་དཀར་པོ་ཐོམ་ཨིན་ན་ལེ། ཨིན་ན་བོ་ང་ཏ་ཨེ་ན་མལ་ཉམ་པོ་ཨིན་ན་བོ་ལ་ང་ཏི་ཨི་ན་མལ་ཟེར་ར་ནོག་ལེ། ཏེ་ནེ་ཨི་ན་མལ་བོ་ཀ་སེལས་གུན་ནི་ཅོ་ནོག་ཟེར་ན་ཨེ་མི་ལོ་བླཱསཊ་སེལས་གུན་ནི་ཅོ་ནོག་ཧ་ལ་ལེ། ཏེ་སྟིང་ནེ་ང་ཏང་ཆེན་ལེ་ཨོ་རལ་ཀེ་བི་ཊི་སི་སེ་ཀེནཌ་ཨོར་གན་ཀ་བོ་ཅི་ནོག་ཟེར་ན་ཊང་ཧ་ལ། ཏེ་ནང་ཀོ་ཊང་དུག་ཟེར་སྤིན། ད་ཊང་བོ་ཅི་ནོག་ཟེར་ན་ཕི་རི་ལི་མུ་ཝེ་བལ་མས་ཀུ་ལར་ཨོར་གན་ཨིན་ནོག་ལེ། ཕི་རི་ལི་མུ་ཝེ་བལ་ང་ཏང་ཊང་བོ་ལྕེ་བོ་གུལ་ཉན་ན་མེད་ལ་ལེ། ཁེ་ཏོག་ཡོག་ག་སའིཌ་ལ་ཀ་ཟུག་གུལ་ན་ཉན་གུལ་ལ་ཉན་ན་མེད་ལ་ལེ། ཏེ་ཕི་ཏོ་ལ་ཕི་རི་ལི་མུ་ཝེ་བལ་ཟེར་ཏེ་ནོག། མས་ཀུ་ལར་ཨོར་གན་མ་སལས་མས་ཀུ་ལར་མ་སལས་ཉམ་པོ་དོ་ཏོ་ཀྱག། ཏེ་ནེ་ང་ཏང་ལྕེ་བོ་ང་ཏི་ཨོ་རལ་ཀེ་བི་ཊི་སི་བེ་སི་ཀ་ལེ་ཕློར་ཟེར་ན་བེས་པི་ཀ་ཀ་ཟུག་ག་ཨ་ཊེཆ་སོང་སྟེ་ཡོད་ཀྱག་ཡ་ཐུགས་ཏེ་ཡོད་ཀྱག་ཡ་སྦྱར་ཏེ་ཡོད་ཀྱག་ཟེར་ན། ཀ་ཟུག་ག་ཡོད་ཀྱག་ཟེར་ན་by the help of frenulum ཧ་ལ་ལེ། ཕྲེ་ནུ་ལམ་ང་ཏང་སྟན་ཉན་ཡོད་ན། ང་ཏང་ཕྲེ་ནུ་ལམ་ཀ་ཟུག་ཞིག་དུག་ཟེར་ཏེ་རྒྱུས་ཅོ་ཉན་ཡོད་ན་ང་ཏང་ཚང་མ་མེ་ལོང་མདུན་ལ་ཅིག་ཆ་ན་ལེ། མེ་ལོང་མདུན་ལ་ང་ཏི་ལྕེ་ཁེ་ཏོག་ཅོས་སེ་ལྕེ་ཁེ་ཏོག་ག་བོར་ཏེ་སྟ་ན། ཏེ་ལྕེ་ཡོག་པེ་ང་ཏང་ཆུང་ཅིག་ཤ་ཅིག་ཙོགས་ཤིག་ཡོད་ཀྱག་ལེ། ཐིག་ར། ཏེ་ན་འོ་ལ་ཕྲེ་ནུ་ལམ་ཟེར་ར་ནོག་ཧ་ལ་ལེ། ཨིན་ན་ཕྲེ་ནུ་ལམ་མེ་ཧེལཔ་པི་ཐྲུ་ང་ཏི་ལྕེ་བོ་ཡ་ཊང་བོ་ང་ཏི་ཨོ་རལ་ཀེ་བི་ཊི་སི་བེས་ཉམ་པོ་ཨ་ཊེཆ་སོང་སྟེ་ཡོད་ཀྱག། ཏེ་ང་ཏང་ཨ་པར་ད་ལྕེ་སི་ཁེ་ཏོག་ག་སར་ཕེས་ལ་ལྟ་ན། ཏེ་ནང་ཁུ་ག་ཆུང་ཆུང་པྲོ་ཇེག་ཤནས་ཡ། ཆུང་ཆུང་པྲོ་ཇེག་ཤནས་ཟེར་ན་ཆུང་ཆུང་ཚེར་མང་ཙོགས་རིང་ཡོད་ཀྱག་ཧ་ལ་ལེ། བིངས་ཏེ་ཀ་བོ་ལ་ང་ཏི་ཅི་ཟེར་ནོག་ཟེར་ན་པེ་པི་ལ། པེ་པི་ལེ་ཟེར་ནོག་ཧ་ལ་ལེ། པེ་པི་ལེ། ཏེ་ནེ་ཨིན་ན་པེ་པི་ལེས་གུན་ནི་ནང་ཁུ་ག་ཊེསཊ་བཌས་ཡོད་ནོག་ཧ་ལ། ཊེསཊ་བཌས་མ་ཏ་ལབ་ཀ་བོའི་ཀ་ནེ་ང་ཏང་ཅི་ཟ་ན་ང་ཏི་ཁར་ཇི་ཚན་ཏེ་ཟ་ན་མངར་མོ་ཟ་ན་ཁན་ཏེ་ཟ་ན་སྐྱུར་མོ་ཟ་ན་ཏེ་ཚང་མ་ང་ཏང་རྒྱུས་ཆ་ནོག་པ། ཨིན་ན་ཊེསཊ་བཌས་གུན་ནི་བཞག་སྟེ་ཊེསཊ་ང་ཏང་ཚོར་ར་ནོག། ཏེ་ང་ཏང་པེ་པི་ལེ་བོ་ཊའིཔ་བཞི་ཡོད་ཀྱག་ལེ། ཕི་ལི་ཕོམ། སར་ཀམ་ཝེ་ལེཊ། ཕང་གི་ཕོམ་ནང་ཕོ་ལི་ཨེཊ་པེ་པི་ལེ། ད་ཕི་ལི་ཕོམ་ཊེསཊ་ཕི་ལི་ཕོམ་པེ་པི་ལེ་ནང་ཁུ་ག་ཊེསཊ་བཌ་མེད་ཀྱག་ལེ། ད་ཡོང་ང་ཏང་ཨེག་སེབ་ཤན་ཅིག་ཅིག་ཨིན་ནོག། ཨིན་ན་ཀོ་ཊེསཊ་བཌ་མེད་ཀྱག་ཧ་ལ་ལེ། ཕི་ལི་ཕོམ་ཨིན་ན། ཏེ་ང་ཏང་ཕི་ལི་ཕོམ་མི་ཤེཔ་ཀ་ཟུག་ཤོར་ནོག་ཟེར་ན་ཕིང་གར་ཙོགས་ཤིག་ལེ། ཨི་ཙོགས་ལ་མཛུ་གུ་ཙོགས་རིང་མོ་རིང་མོ་ཧ་ལ་ལེ། ཏེ་ནེ་ཨིན་ན་བེ་བཞག་སྟེ་ང་ཏང་ལྕེ་བོ་རཕ་སར་ཕེས་ཐོབ་པ་ནོག་ལེ། མ་ཏ་ལབ་ང་ཏི་ལྕེ་བོ་ཟག་ཟག་ཡོད་ཀྱག་པ། སྨྱུག་ན་ང་ཏི་སོཕྚ་མེད་ཀྱག་ཧ་ལ་ལེ། འཇམ་པོ་མེད་ཀྱག་ཟག་ཟག་ཡོད་ཀྱག། ཨིན་ན་ཕི་ལི་ཕོམ་པེ་པི་ལེས་གུན་ནི་བཞག་སྟེ་ཨིན་ནོག་ལེ། ཏེ་ཟག་ཟག་ཅི་ཕི་ཡ་གོས་སོང་ཙང་ང་ཏི་ཁར་ཇི་ཟ་ནོག་པ། ཏེ་ན་ཁར་ཇི་བོ་རྒྱལ་ལ་ཅོས་སེ་མིགས་ཅོ་ཅེས་སི་ཕི་ཡ་ང་ཏི་ལྕེ་བོ་རཕ་ཡོད་ཀྱག། ཨིན་ན་ཕི་ལི་ཕོམ་པེ་པི་ལེ་གུན་ནི་བཞག་སྟེ། ཏེ་སེ་ཀེནཌ་ང་ཏང་སར་ཀམ་ཝེ་ལེཊ་པེ་པི་ལེ་བོ་ཚང་མའི་སང་བིག་ཨེསཊ་པེ་པི་ལེ་ཨིན་ནོག་ལེ། ཨིན་ན་ཁུ་ག་མ་མང་པོ་ཊེསཊ་བཌ་ཡོད་ཀྱག་ཧ་ལ་ལེ། ཏེ་ནེ་ང་ཏང་ཊེསཊ་པོ་ཀ་ཟུག་ཤ་ཚོར་ར་ནོག་ཟེར་ན་ལེ། ནརਵ་ཨེན་ཌིང་ཡོད་ཀྱག་ལེ། ཊེསཊ་བཌས་གུན་ནི་ཨི་ཊེསཊ་བཌས་གུན་ནི་ནང་ཁུ་ག་ནརਵ་ཨེན་ཌིང་ཡོད་ཀྱག་ལེ། ང་ཏི་རྩ་རིག་ཡོད་ཀྱག་ལེ། ཨིན་ན་གུན་ནི་བཞག་སྟེ་ང་ཏང་སིག་ནལ་ཏང་ནོག་པ། ཨིན་ན་བེ་ཨིན་ན་ནརਵ་ཨེན་ཌིང་གུན་ནི་བྲེན་ལ་སིག་ནལ་ཁྱེར་ར་ནོག་ལེ། ཏེ་ན་ཨིན་ན་བྲེན་ལ་སིག་ནལ་ཁྱེར་ར་ནོག་ལེ། ཨིན་ན་ནརਵ་ཨེན་ཌིང་གུན་ནི་ཀ་ཊེསཊ་བཌ་གུན་ནི་ནང་ཁུ་ག་ནརਵ་ཡོད་ཁན་གུན་ནི་བྲེན་ལ་སིག་ནལ་ཁྱེར་ར་ནོག་ལེ། ཀ་བེ་བཞག་སྟེ་ང་ཏང་ཊེསཊ་པོ་ཚོར་ར་ནོག་ལེ། ཅའི་ཁན་ཏེ་འགྲོ་མངར་མོ་འགྲོ་སྐྱུར་མོ་འགྲོ། ཏེ་ནེ་གསུམ་པ་བོ་ང་ཏི་ཕང་གི་ཕོམ་པེ་པི་ལེ་སོང་ཧ་ལ་ལེ། ཕང་གི་ཕོམ་པེ་པི་ལེ་ང་ཏི་མ་ཤུ་རུམ་ཙོགས་ཤེཔ་ཡོད་ནོག་ལེ། ཏེ་ནེ་ཡུ་བོ་ལྕེ་ནང་པུ་ར་སི་ཀེ་ཊར་ཟེར་ན་ཕེ་ལ་ཨི་སོང་སྟེ་ཡོད་ཀྱག་ཧ་ལ་ལེ། ཏེ་ནེ་ཕོ་ལི་ཨེཊ་པེ་པི་ལེ་བོ་ང་ཏང་ལོ་མ་ཙོགས་ཤེཔ་ཡོད་ཀྱག་ལེ། ཏེ་ནེ་ཨི་བོ་ང་ཏང་ལྕེ་སི་ཐ་མ་བོར་ཌར་ནང་ང་ཏི་ལྕེ་སི་གོ་གུ་ཀ་ཡོད་ཀྱག་ཧ་ལ་ལེ། ཏེ་ང་ཏི་ལྕེ་སི་ཟུའི་ཌའི་གྲམ་བོ་ལྟ་སྟངས་ན་ཨི་ལྕེ་བོ་ཨིན་ན་ཨིན་ན་དུག་ལེ། ཨི་ལྕེ་པཱརཊ་གཉིས་སི་ནང་ཌི་ཝའིཌ་ཡོད་ཀྱག། པོས་ཊི་རིཡར་ 1/3 ནང་ཨེན་ཊི་རིཡར་ 2/3། ད་པོས་ཊི་རིཡར་ 1/3 ནང་ཨེན་ཊི་རིཡར་ 2/3 སུས་ཌི་ཝའིཌ་ཅོ་ནོག་ཟེར་ན་ཨི་ལའིན་ནི་ཀ་བོ་ལ་སལ་ཀས་ཊར་མི་ནཱ་ལིས་ཟེར་ར་ནོག་ཧ་ལ་ལེ། ཏེ་ནེ་ཨི་གུན་ང་ཏང་ཨིན་དུག་ལེ། ཨི་ན་སལ་ཀས་ཊར་མི་ནཱ་ལིས་ལེ་དུན་ལ་སར་ཀམ་ཝེ་ལེཊ་པེ་པི་ལེ་དུག་ལེ། ཏེ་ནེ་ཨི་ཐ་མ་ང་ཏི་ཕོ་ལི་ཨེཊ་པེ་པི་ལེ་དུག་ཟེར་སྤིན་ལེ། ཏེ་ནེ་ཨི་གཞུང་ང་ང་ཏང་ཕི་ལི་ཕོམ་པེ་པི་ལེ་ཡོད་ཀྱག་ཧ་ལ་ལེ། ཀ་གུན་ནི་ང་ཏང་ rough surface of the ལྕེ་ཏང་ནོག་ལེ། ཕོམ་ཅོ་ནོག། ཨིན་ན་གུན་ནི་ཕི་ལི་ཕོམ་པེ་པི་ལེ་བཞག་སྟེ་ང་ཏི་ལྕེ་བོ་རཕ་ཡོད་ཀྱག་ལེ། ཟག་ཟག་ཡོད་ཀྱག་ལེ། ཏེ་ནེ་ཨི་ཀ་ཡོད་ཀྱག་ལེ་ཕང་གི་ཕོམ་པེ་པི་ལེ། ཐིག་ར་ལེ། ད་ང་ཏང་མུབ་ཆེན་ལེ། ད་ང་ཏང་ཨོ་རལ་ཀེ་བི་ཊི་ཀ་ནེ་ཡོངས་སྤིན་ལེ། ད་ང་ཏང་ཌའི་ཇེསི་ཊིབ་སིས་ཊེམ་མེ་ཨེ་ལི་མེན་ཊ་རི་ཀེ་ནལ་ལེ། ཌའི་ཇེསི་ཊིབ་སིས་ཊེམ་མེ་ཨེ་ལི་མེན་ཊ་རི་ཀེ་ནལ། ནེགསྚ་ཀ་མུབ་ཆེན་ལེ། ད་ང་ཏང་ཨོ་རལ་ཀེ་བི་ཊི་སིལ་པིན། ཨོ་རལ་ཀེ་བི་ཊི་ནང་ཀོ་ང་ཏི་མའུཐ་ནང་ཊང་ཡོད་ཀྱག་ཟེར་སྤིན་ལེ། ད་ཏེ་སྟིང་ནེ་ཅི་ཡོད་ཀྱག་ཟེར་ན་ཕེ་རིངས་ཡོད་ཀྱག་ལེ། Oral cavity leads to pharynx. ཐིག་ཧེ། ཨོ་རལ་ཀེ་བི་ཊི་སྟིང་ནེ་ཕེ་རིངས་ཡོང་ནོག་ལེ། ཕེ་རིངས་པོ་ཅི་ནོག་ཟེར་ན་ common passage for both food and air. ཏེ་ནེ་ཕེ་རིངས་པོ་ང་ཏང་ ཕེ་རིང་སི་ཐྲུ་ང་ཏང་ཨེ་ཡར་རང་ལུངས་པོའང་ཆ་ནོག་ལེ། ནང་ཀོ་ཨོག་སི་ཇན་ནང་ཆ་ནོག་ལེ། དོ་ན་མཉམ་པོ་མཉམ་པོ་ཁར་ཇིའང་ཆ་ནོག། ད་ང་ཏང་ཕེ་རིང་སི་པཱརޓ་གསུམ་ཡོད་ཀྱག་ཧ་ལ་ལེ། གཅིག་གཅིག་གི་ནོག་ལེ་ནེ་ཟོ་ཕེ་རིང་སི། ཀ་བོ་ང་ཏང་སྣ་སི་རྒྱབ་བ་ཡོད་ཀྱག། ནོ་སི་བི་ཧའིན་རྒྱབ་བ། སེ་ཀེན་ཌི་ནོག་ལེ་ཨོ་རོ་ཕེ་རིང་སི། ང་ཏང་མའུ་ཐི་རྒྱབ་བ་ཡོད་ཀྱག་ལེ། གཅིག་ཐར་ཌི་ནོག་ལེ་ལེ་རིན་ཇོ་ཕེ་རིང་སི། ཀ་བོ་ང་ཏང་ལེ་རིང་སི་སའུན་བོགས་ཟེར་ནོག། ཀ་བོ་ཀ་ནེ་ང་ཏང་སའུན་བིང་ང་ནོག་ལེ། ཧ་ལ། པྲོ་ཌིའུས་ཆ་ནོག་ལེ། འོ་ཏེ་བོའི་རྒྱབ་བ་ཡོད་ཁན་བོ་ལ་ལེ་རིན་ཇོ་ཕེ་རིང་སི་ཟེར་ར་ནོག། ཅིག་ར་ལེ། ད་ང་ཏང་ཟེར་མ་ཟེར་པིན་ན་ལེ་ཀི་ཕེ་རིང་སི་པོ common passage for both food and air ཨིན་ནོག། ད་ཡུ་མེན་ལི་ཨོ་རོ་ཕེ་རིང་སི་ཨིན་ནོག་ལེ། Oropharynx part of the pharynx is the common passage for both food and air. ད་ཕེ་རིང་སི་སྟིང་ནེ་ང་ཏང་ཅི་ཡོང་ནོག་ཟེར་ན་ཨི་སོ་ཕེ་གས་ཡོང་ནོག་ཧ་ལ་ལེ། ཨེ་ལི་མེན་ཊ་རི་ཀེ་ནལ་ལེ་ན་ཀོན་ཊི་ནིའུ་ནོག། ཨི་སོ་ཕེ་གས། ཨི་སོ་ཕེ་གས་པོ་ང་ཏང་25་སེན་ཊི་མི་ཊར་རིང་མོ་ཡོད་ཀྱག་ལེ། ཏེ་ནེ་ང་ཏང་dorsal side of the body ཀ་པི་རེ་ཟེནཊ་ཀྱག། མ་ཏ་ལབ་ཌོར་སལ་ཟེར་ན་བི་ཧའིན་ལེ། ཨི་ཟོ་དུན་ལ་མེད་ཀྱག་ལེ། ཨི་ཟོ་རྒྱབ་ཕྱོགས་ལ་མཇིང་པའི་རྒྱབ་ཕྱོགས་མཇིང་པ་ཨི་ཟོ་ང་ཏང་རྒྱབ་ནེ་ཉུང་ན་ལེ་འོ་ཏེ་སའིཌ་ལ་ཡོད་ཀྱག་ལེ་ཨི་སོ་ཕེ་གས་པོ། ཏེ་ནེ་ཏེ་སྟིང་ནེ་ང་ཏང་ཨེན་ཊྲེ་ཀི་ཡ། ཏེ་ནེ་ཨི་སོ་ཕེ་གས་སི་དུན་ལ་ཅི་ཡོད་ཀྱག་ཟེར་ན་ཊྲེ་ཀི་ཡ། ཊྲེ་ཀི་ཡ་ང་ཏང་ཝིནཌ་པའིཔ་ཟེར་ནོག་ལེ་ཧ་ལ་ལེ། ཏེ་ང་ཏང་ventral side of the body ཀ་ཡོད་ཀྱག་ལེ། Present at the ventral side of the body ཟེར་ན་ང་ཏང་གཟུགས་པོའི་ཕྲོན་ཊ་ཕྱོགས་ལ་ཧ་ལ་ལེ་ཅི་ཡོད་ཀྱག་ཟེར་ན་ཊྲེ་ཀི་ཡ་ཡོད་ཀྱག་ཧ་ལ་ལེ། ཏེ་ང་ཏང་ཟུག་མཇིང་པའི་ཀ་ཉུག་ན་ལེ་ཟུག་ཅོས་ཏེ་ང་ཏང་པའིཔ་ཅིག་ཙོགས་ཅིག་ཚོར་ར་མེད་ར་ལེ། ཨིན་ནའང་ང་ཏང་ཊྲེ་ཀི་ཡ་ཨིན་ནོག་ཧ་ལ་ལེ། ནི་ཊྲེ་ཀི་ཡ་ནང་ཀོ་ག་ང་ཏང་C-shaped cartilaginous rings ཡོད་ཀྱག་ལེ། ཀར་ཊི་ལེཇ་ཉམ་པོ་དོད་ཁན་ནི་ཁོ་ཨི་ཟུག་ཊྲེ་ཀི་ཡ་ཡོད་ན་C-shaped cartilaginous rings ཨི་ཟུག་ཁོ་ཀ་བར་ཅོས་ཏེ་ཡོད་ཀྱག་ཧ་ལ་ལེ། ཏེ་ང་ཏང་ཨི་ཟུག་ཉུག་ན་མཇིང་པའི་ཀ་ཨི་ཟུག་ལའིན་རི་ཙོགས་ཅིག་ཚོར་ར་ལེ། ཨིན་ནའང་ང་ཏང་C-shaped cartilaginous rings ཨིན་ནོག་ཧ་ལ་ལེ། ཏེ་ནེ་ང་ཏང་མེན་ཨི་ཀ་ནེ་ཨིམ་པོར་ཊེནཊ་པོའིནཊ་ཅིག་ང་ཏང་NCERT བུག་གི་ནང་སྟན་ཏེ་ཡོད་ཀྱག་ལེ། ཤད་དེ་ཡོད་ཀྱག། ཅི་ཡོད་ཀྱག་ཟེར་ན་during swallowing ཧ་ལ་ལེ། ང་ཏང་མིད་ཟ་ན་ཁར་ཇི་the cartilaginous flap ཀ་བོ་ལ་ང་ཀར་ཊི་ལེ་ཇི་ནས་ཕ་ལེབ་མ་ཏ་ཀར་ཊི་ལེཇ་ཉམ་པོ་དོད་ཁན་ནི་ཀ་བར་ཅིག་ཙོགས་ཤིག་ཀ་བོ་ལ་ང་ཏང་ཨེ་པི་གློ་ཊིས་ཟེར་ནོག་ལེ། ཨི་ཨེ་པི་གློ་ཊིས་པོ་ཅི་ཅོ་ནོག་ཟེར་ན་it prevents the entry of food into the glottis. མ་ཏ་ལབ་ཅི་ཟེར་ཏེ་ནོག་ཟེར་ན་ད་ང་ཏང་ཨི་ཟུག་གཟུགས་པོའི་ནང་ལྟ་ན་ལེ་ཨི་པོའིནཊ་པོ་ཨན་ཌར་སޓེནཌ་ཅོ་ལ་ཕི་ཡ་ངས་ཀ་ཌའི་གྲམ་ཅིག་ཅོས་ཏེ་ཡོད་ལེ། ཨི་བོ་ང་ཏང་ཨིན་ནོག་ལེ་ཝིནཌ་པའིཔ་ཡ་ཊྲེ་ཀི་ཡ་ཧ་ལ་ལེ། ཏེ་ཨིན་ན་བེ་རྒྱབ་བ་ང་ཏང་ཅི་ཡོད་ཀྱག་ཟེར་སྤིན་ལེ་ཕུཌ་པའིཔ། ད་ང་ཏང་ཁར་ཇི་ང་ཏང་ཟ་ཅིག་པོ་ང་ཏང་ཅི་གོས་ས་ལེ་ཀི་ཁར་ཇི་བོ་ཕུཌ་པའིཔ་ཨིན་ན་ཆ་གོས། ཝིནཌ་པའིཔ་ཨིན་ན་ཆ་མ་གོས་ས་ལེ། ད་ཨི་བོ་སུའི་ཡ་ཏོ་ཅོ་ནོག་ཟེར་ན་ཝིནཌ་པའིཔ་ཨིན་ན་མི་ཆ་ཅེས་ལ་ཨིན་ན་ཨེ་པི་གློ་ཊིས་ལེ། ད་ང་ཏང་ཝིནཌ་པའིཔ་པའི་ཀ་བ་རིང་བོ་ལ་ཝིནཌ་པའིཔ་པའི་ཨོ་པ་ནིང་བོ་ལ་ཅི་ཟེར་ནོག་ཟེར་ན་གློ་ཊིས་ཟེར་ནོག་ཧ་ལ་ལེ། ཏེ་ནེ་ཨི་ཨེ་པི་གློ་ཊིས་པོའི་ཁར་ཇི་བོ་ཅབ་གཟུགས་པོའི་ནང་ལེབ་བ་ཅིག་པོ་ཨེ་པི་གློ་ཊིས་པོ་ཨི་གློ་ཊིས་པོ་ཀ་བར་ཅོས་ཏེ་ནོག་ལེ། ཨི་ཨེ་པི་གློ་ཊིས་སེ་ཨི་གློ་ཊིས་ཀ་ཝིནཌ་པའིཔ་པའི་ཀ་བར་ཨིན་ནོག། ཝིནཌ་པའིཔ་པའི་ཨོ་པ་ནིང་ཨིན་ནོག། སོ་རི་ལེ་ཀ་བར་མ་ནོག། ཝིནཌ་པའིཔ་པའི་ཨོ་པ་ནིང་ཨིན་ནོག། ཨིན་ནའོ་ཨི་ཨོ་པ་ནིང་བོ་ཨེ་པི་གློ་ཊིས་སེ་ཀ་བར་ཅོས་ཏེ་ནོག་ཧ་ལ་ལེ། ཨི་ཟུག་ཀབ་སྟེ་ནོག་ཁ་ལེབ་ཙོགས་ལ། ཏེ་ནེ་ང་ཏང་ཁར་ཇི་ཨོ་ཊོ་མེ་ཊིག་ལི་ཀ་རུ་ཆ་ནོག་ཟེར་ན་ཕུཌ་པའིཔ་ཨིན་ན། ཅིག་ར་ལེ། ཨེ་པི་ཟེར་ན་ང་ཏང་ཨོན་ཊོབ་ཟེར་ནོག་ལེ། ཨོན་ཊོབ་མ་ཏ་ལབ་ཨི་བོ་ཨོན་ཊོབ་ཟེར་ན་ཝིནཌ་པའིཔ་པའི་ཨོ་པ་ནིང་གློ་ཊིས་སི་ཊོབ་པའི་ཀ་ཀ་བར་སོང་སྟེ་ནོག་ལེ། ཀ་བོའི་ཇ་སྟེ food automatically goes into the food pipe. ཅིག་ར་ལེ། ཏེ་ནེ་ང་ཏང་ཝིནཌ་པའིཔ་པའི་ནང་ཀོ་ཁར་ཇི་མི་ཆ་ཅེས་ལ་ཡ་ཏོ་ཅོ་ནོག་ལེ་ཨེ་པི་གློ་ཊིས་སེ། ཨིན་ན་བོ་ཨི་སེན་ཊེན་སི་མི་ནིང་ཨིན་ནོག་ཧ་ལ་ལེ། ཏེ་སྟིང་ད་ང་ཏང་ཨི་སོ་ཕེ་གས་སི་སྟིང་ནེ་ཅི་ཡོད་ཀྱག་ཟེར་ན་J-shaped bag-like structure stomach ཡོད་ཀྱག་ལེ། ཨི་སོ་ཕེ་གས་སི་སྟིང་ནེ་ཀོན་ཊི་ནིའུ་ཡོད་ཀྱག་ལེ་སི་ཊ་མག། J-shaped stomach ཡོད་ཀྱག་ཧ་ལ་ལེ།